କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଆଚ୍ଛା। ଆର୍ ଯେ ଦେଖବା ଛନେକେ ଗୋ ସେ ଯାଏସି ରସି। ହେ କଥା କହୁଥିଲା ମହୁ ଝରୁଥିସି। ଆର୍ ଗୋପପୁର ମୁଇଁ ବାଡ଼ି ମାଲ ବଲି ମୋର୍ ମାମୁଁ ଗୋ। ହେ ମୁଇଁ ଲୁସ୍କୁଲୁସା ଲବଙ୍ଗ କସି। ଆର୍ ଗୋପପୁର ମୁଇଁ ବାଡ଼ି ମାଲ ବଲି ମୋର୍ ମାମୁଁ ଗୋ। ହେ ମୁଇଁ ଲୁସ୍କୁଲୁସା ଲବଙ୍ଗ କସି। ଓହୋ! ସତେ ଗୋ ମାମୁଁ, ମନ ଦେଇକି ଶୁଣୁ ତ ଗୋ ପିଲା। ଆର୍ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଆର୍ ଯେ ଦେଖବା ଛନେକେ ଗୋ ସେ ଯାଏସି ରସି। ହେ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଯେ ଦେଖବା ଛନେକେ ଗୋ ସେ ଯାଏସି ରସି। କଥା କହୁଥିଲା ମହୁ ଝରୁଥିସି। ହେ ମାମୁଁ ଗୋ, ଯେ କି ଆମର୍ ମାଲିକ ଯେ ଡାକିଛନ୍, ଆଚ୍ଛା, ଆଚ୍ଛା। ସେମାନେ ଆସିଛନ୍ ଗୋ ପିଲା, ହଁ। ଆର୍ କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ, ସେଇ ମା ଭବାନୀ ତାଙ୍କର ମଙ୍ଗଳମୟ କରନ୍ତୁ, ବଲ ଆନନ୍ଦେ ଏକବାର। ହରି ବୋଲ। ଆର୍ ତାଙ୍କର ମୋର୍ ଭାବ ଏନ୍ତା ସବୁବେଲେ ଥାଉ, ବଲ ଆନନ୍ଦେ ଏକବାର। ହରି ବୋଲ। ତାଙ୍କର ହସି ତ ମତେ କେନ୍ତା ଲାଗି ଯାଏସି। ଚିନି ଖାଇଲା ଡର ଲାଗୁଥିବା। ହେ ମାମୁଁ ଗୋ, ହେ କଥା କହୁଥିଲା ମହୁ ଝରୁଥିସି। ଆର୍ ଗୋପପୁର ମୁଇଁ ବାଡ଼ି ମାଲ ବଲି ଗୋ ମାମୁଁ ଗୋ। ମୁଇଁ ଲୁସ୍କୁଲୁସା ଲବଙ୍ଗ କସି। ହେ ଗୋପପୁର ମୁଇଁ ବାଡ଼ି ମାଲ ବଲି ମୋର୍ ମାମୁଁ ଗୋ। ହେ ମୁଇଁ ଲୁସ୍କୁଲୁସା ଲବଙ୍ଗ କସି। ହେ ମାମୁଁ ଗୋ, ଆର୍ କାଁ ଜାନଛ କାଏଁ? କାଁ ହେଇଛେ? ପିଲା ଗୋ, ଆର୍ ପିତା ଭଦ୍ରସେନ ମାମୁଁ ମା ମୋର୍ ଜଟିଲା, ଆରୁ ଦିନେ ଜନମ କଲି ମା ଘରେ ମୋର୍ ଦିନ ଗଲା। ଆର୍ ଦାଦା ଚନ୍ଦ୍ରସେନ ମାମୁଁ ବହୁ ରାଧା ପୁରୀ, ଗୋପପୁର ଡାକୁଥିସନ୍ ସୁରୁନଦୀ ପାଣି ମଲ ମରି। ଆର୍ ପିତା ଭଦ୍ରସେନ ମାମୁଁ ମା ମୋର୍ ଜଟିଲା, ଆଉ ଦିନେ ଜନମ କଲି ମା ଘରେ ମୋର୍ ଦିନ ଗଲା। ଆର୍ ଦାଦା ଚନ୍ଦ୍ରସେନ ମାମୁଁ ବହୁ ରାଧା ଗୌରୀ, ଗୋପପୁରେ ଡାକୁଥିସନ୍ ସୁରୁନଦୀ ପାଣି ମଲ ମରି। ହେ କଥା କହୁଥିଲା ମହୁ ଝରୁଥିସି। ଆର୍ ଗୋପପୁର ମୁଇଁ ବାଡ଼ି ମାଲ ବଲି ମୋର୍ ମାମୁଁ ଗୋ। ହେ ଲୁସ୍କୁଲୁସା ଲବଙ୍ଗ କସି। ହେ ଗୋପପୁର ମୁଇଁ ବାଡ଼ି ମାଲ ବଲି ମୋର୍ ମାମୁଁ ଗୋ। ମୁଇଁ ଲୁସ୍କୁଲୁସା ଲବଙ୍ଗ କସି। ରେ ମନା ହେଲା କି ନାଇଁ ବୋଲୁଛେ? ହେଲା ବୋଲଛ? ହଁ। ଏ ମା, ଇଟା ବି ହେବାଟା ହେଲା। ହଁ। ଏ ମା, ତମର ଜନ୍ମ ଟିକେ ମତେ ଟିକେ ବୁଝାବ। ମୋର ଜନ୍ମ? ହଁ, ହଁ। ଖାଲି ଜନ୍ମ ନା ବୁଝାବେ? ଏ ମା, ତମର ଜନ୍ମ କର୍ମ ଟିକେ। ତମର ଛୁଆ ପିଲା ମନୁଷ ସବୁ ଟିକେ ଟିକେ ବୁଝାବ। ହେ ମାମୁ ଗୋ, ତମେ କେନ୍ତା ପିଲା ହେଲା ଲୋକ ଦେଖି ଦେଖି ଗାଁ ଦେଖି କେନ୍ତା କଥା ମାନେ କହୁଛ ବୋଲୁଛେ? ଲୋକ ମତେ କହିଦେଲେ। ସତେ କେଁ? ସେ ଆଜ୍ଞା ଆସି କିଛି ଟଙ୍କା ପୁରସ୍କାର ପାଇଛନ୍, ତାଙ୍କୁ ମା ଭବାନୀ, ସେହି ମା ମାହେଶ୍ୱରୀ, ସେହି ମା ସୁରେଶ୍ୱରୀ ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲନ୍ତୁ ଦେବା। ହରି ବୋଲ। ହେ ମାମୁ ଗୋ, ହେ ତାର ମନେ ଶୁଣ ପିଲା, ମୁଇଁ କେନ୍ ଦିନ ଜନ୍ମ ହେଲି? ଆଚ୍ଛା, ଆଚ୍ଛା। ଆର୍ କେନ୍ ଦିନ ରଜବତୀ ହେଲି? ବେଶ, ବେଶ। ମୋର୍ ଛୁଆମାନଙ୍କର ନାଁ କାଣା? ହଁ। ହେ ମାମୁ ଗୋ, ହଁ। ତମକୁ ଗୁଟ ଗୁଟ କରି ବୁଝେଇ ଦେମି ଗୋ ପିଲା। ଏ ମା, କହ ପୁତା, କହ। ହେଲେ ହେ ରଏ ସମ୍ବଲପୁରୀ ଲାଗି ମତେ ଡର ଲାଗ୍ସି ଗୋ ମାମୁ। ରଏସନ୍, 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 ଆର୍ 3 ବର୍ଷ ଏଖା ଦେଖେଇ ହେସନ୍। ହେ ମାମୁ ଗୋ, ଏ ମା, ହେଲେ ତମର ଫୁଲ୍ ହେଇଥିସି କି ନାଇଁ, ହେତୁ ଲାଗି। ଆହା, ବିଚରା କଲବଲ ଶୁନଲେ ମତେ ଦୁଃଖ ଲାଗ୍ସି। ହେ ମାମୁ ଗୋ, ତୁମର ସାନଟାକେ ଟିକେ ଧର ଗୋ ପିଲା, ମୋର୍ ଜନ୍ମ କର୍ମ ବିଷୟରେ ତମକୁ ବୁଝେଇକିରି କହିଦେମି ଗୋ ମାମୁ। ଆଗୋ ନା କହ ବୋଲି, ନା କହ ବୋଲି। ଆଗୋ ନା କହ ବୋଲି କରୁଛ ମେଲା ଗୋ। ଶୁଣୁଥା ମାମୁ, ଟୁଲିଆ ପିଲା ଗୋ, ଟୁଲିଆ ପିଲା। ହେ ମାମୁ ଗୋ, ମତେ ଶୁଣୁ ତ ଗୋ ପିଲା। ଆଗୋ ନା କହ ବୋଲି, ନା କହ ବୋଲି। ନା କହ ବୋଲି, ନା କହ ବୋଲି। ନା କହ ବୋଲି କରୁଛ ମେଲା ଗୋ। ଶୁଣୁଥା ମାମୁ, ଟୁଲିଆ ପିଲା ଗୋ, ଟୁଲିଆ ପିଲା। ଯାହା ପଚାରିଲ ଗୋ, ଯାହା ପଚାରିଲ। ଯାହା ପଚାରିଲ ଗୋ, ସଦା ହେଲା ଗୋ। ଶୁଣୁଥା ମାମୁ, ଟୁଲିଆ ପିଲା ଗୋ, ଦେବେନ ପିଲା। ହେ ମାମୁ ଗୋ, ପିଲା ଗୋ, ସର୍ବପ୍ରଥମରେ କାଁ ଜାନଛ କେଁ? ଆଗୋ ଦ୍ୱାପର ଯୁଗରେ ମୋର୍ ନାମ କୁଟିଲା। ଆଚ୍ଛା। ପିତା ଭଦ୍ରସେନ ଗୋ, ମାତା ଜଟିଳା। ଦ୍ୱାପର ଯୁଗରେ ମୋର୍ ନାମ କୁଟିଲା। ପିତା ଭଦ୍ରସେନ ଗୋ, ମାତା ଜଟିଳା। ହେ ପିଲା ବୁଝାଇ କହେଲି ଗୋ, ଶୁଣୁ ତ ପିଲା। ହେ ପିଲା ବୁଝାଇ କହେଲି ଗୋ, ନ କରି ହେଲା ଗୋ। ଶୁଣୁଥା ମାମୁ, ଟୁଲିଆ ପିଲା ଗୋ, ଦେବେନ ପିଲା। ହେ ମାମୁ ଗୋ, ପିଲା ଗୋ, ସେ ଦ୍ୱାପର ଯୁଗରେ ମୋର୍ ନାଁ ହେଲା କୁଟିଲା, ମୋର୍ ମା'ଙ୍କର ନାଁ ଜଟିଳା, ମୋର୍ ପିତାଙ୍କର ନାଁ ଭଦ୍ରସେନ ଗୋ ପିଲା। ଆଚ୍ଛା, ଆଚ୍ଛା। ହେ ମାମୁ ଗୋ, ସେଇ ରାଧା କୃଷ୍ଣ ସେବା କରିକି ମୋର୍ ଦିନ ପଳେଇ ଯାଉଥିଲା ବାବା। ହେ ପ୍ରଭୁ ଭଗବାନ। ସତେ ଗୋ ପିଲା, ହଁ, ହଁ, ହଁ। ହେଲେ ମୁଇଁ କେନ୍ ଦିନ ଜନ୍ମ ହେଇଛେଁ ଜାନିଛ? ଏ ମା, କେନ୍ ଦିନ ହେଲ? ହେ ମାମୁ ଗୋ, ଆଗ ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ମିଥୁନ ରାଶି ମୃଗଶିରା ନକ୍ଷତ୍ର ଲାଗିଥିଲା ଗୋ ପିଲା। ଆର୍ ସେହି ଦିନ ମୁଇଁ ଜନ୍ମ ହେଇଥିଲି ଗୋ ମାମୁ। ହଁ, ହଁ, ହଁ। ଜାନଛ ଗୋ ପିଲା? ଆଚ୍ଛା, ଆଚ୍ଛା। ତାପରେ କାଇଁ ଜାନଛ ଗୋ ମାମୁ? କେନ୍ତା ହେଲା? ଯେତେବେଲେ ମୁଇଁ ଜନ୍ମ ହେଲି, ହଁ। ଦିନକୁ ଦିନ, ଦିନକ ପରେ ଦିନକ ବଢ଼ି ଚାଲଲା। ତାପରେ କାଇଁ ଜାନଛ କେଁ? କାଁ ହେଇଛେ? ଆଗୋ ଏକ ଦୁଇ କରି ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। ଏକ ଦୁଇ କରି ବର୍ଷ ପୁରିଲା। ଆଚ୍ଛା। 12 ବର୍ଷ ଆସି ଗୋ ମତେ ଛୁଇଁଲା। ଦେହ ସରସର ହେ ଯୌବନ ଉଠିଲା। ଦେହ ସରସର ହେ ଯୌବନ ଉଠିଲା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ମାମୁ ଗୋ, ଯେତେବେଲେ ଜନ୍ମ ହେଲି, ଆଚ୍ଛା। ଏନ୍ତା କରି ଦିନ କଲା 2 ଦିନ ହେଲା, 2 ଦିନଟା ମାସେ ହେଲା, ମାସଟା ବର୍ଷ ହେଲା, ବର୍ଷ ବର୍ଷ କରି ମତେ 12 ବର୍ଷ ପୁରି ଗଲା। ଏ ମା, ବଢ଼ି ଚାଲଲା ବଲ। ହେ, ମୋର ଯୌବନ ଅବସ୍ଥା ପଲେଇ ଆଇଲା ଗୋ ପିଲା। ହେ ପ୍ରଭୁ, ସେନୁ କେନ୍ତା ହେଲା? ସେନୁ ତୋର ବୁଆ ଥୁତନା ହେଲା। ଓଇ ଖିଆ। ଏ ମା, ସେନୁ କେନ୍ତା ହେଲା? ହେ ମାମୁ ଗୋ। ତାପରେ କାଁ ଜାନଛ କାଁ ଗୋ ମାମୁ? କାଁ ହେଇଛେ? ପିଲା ଗୋ, ମେଘ ହେଲାନ। ମେଘ ହେଲେ ବି ସକାଳ ପୁରା କଲା, ଚିନ୍ତା ନାଇଁ କର। ହେ କାଦରେ ପଥ ଫଲେଇ ଦେଲେ। ତେ ମାମୁ ଗୋ, ତାପରେ କେନ୍ତା ଜାନଛ କାଁ ଗୋ ପିଲା? ଏ ମା, ତାପରେ କେନ୍ତା ହେଲା? ମୁଇଁ କେନ୍ ଦିନ ରଜବତୀ ଥିଲି ଜାନିଛ? ଏ ମା, ହେଟା ଟିକେ କହ ତ ପୁତା, ଶୁନ। ତମେ ମତେ ଜନ୍ମ ଆର୍ କର୍ମ କଥା କହେଲ କାଏଁ? ହଁ। ମୋର୍ ଜନ୍ମ ତ କହିଲି ଶନିବାର ଦିନ। ହଁ। ହେଲେ ମୋର୍ କର୍ମ ବେଲେ କାଣା ଜାନିଛ? କର୍ମ ବେଲେ କେନ୍ ଦିନ ତୁଇ ରଜବତୀ ହେଇଥିଲୁ ବଏଲେ? ହଁ, ହଁ, ହଁ। ହେ ମାମୁ ଗୋ, ମୁଇଁ କେନ୍ ଦିନ ରଜବତୀ ଜାନିଛ କେଁ? ଏ ମା, କେନ୍ ଦିନ? ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ରଙ୍ଗ ବତଙ୍ଗେ ମୋର ଦେହ ଭିଜିଲା। ରଙ୍ଗ ବତଙ୍ଗେ ମୋର ଦେହ ଭିଜିଲା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁ ଗୋ, ସେଇ ମଙ୍ଗଳବାର ଦିନ ଅମାବାସ୍ୟା ତିଥିରେ ମୁଇଁ ରଜବତୀ ହେଲି ବୋଲି ଗୋ ମାମୁ। ମତେ କେତେ ନାମ ଦାଗ ଦେଲେ, ବାର ଲୋକ ବାର କଥା କହିଲେ ଗୋ ପିଲା। ଏ ମାମୁ, ସେନ୍ତା ବୋଲଥିବେ। ହଁ, ହେନ୍ତା ବୋଇଲେ ଗୋ। ଆହା, ଇ ବିଚରା ଲାଗି ଯେ ତତେ ନେମୁ ବୋଲଥେନୁ ରେ ମା। ତତେ ଲାଜ ନାଇଁ ରହିଛେ। ହେ ମାମୁ ଗୋ, ତାପରେ ଗୋ ପିଲା, ମୁଇଁ କେଡ଼େ ସୁଖ ଶାନ୍ତିରେ ମୋର୍ ଜୀବନ ଯାପନ କରୁଥିଲି ଗୋ ମାମୁ। ହେ ପ୍ରଭୁ ଯେ, ସେନୁ କେନ୍ତା ହେଲା? ସେନୁ କେନ୍ତା ହେଲା ଜାନିଛ? ହଁ। ପିଲା ଗୋ, ମୋର୍ ଅଲକ୍ଷ୍ମୀ ଚଳନ, ମୋର୍ ଅଲକ୍ଷ୍ମୀ ଗୁଣ ଦେଖଲେ, ଆର୍ ସେ ଦୁର୍ବାସା ଋଷି ମତେ କାଁ ବୋଲି ଶାପ ଦେଲେ ଜାନିଛ? ଏ ମା, କାଁ ବୋଲି ଦେଲେ? ହସି ଦେଖୁଛ। ପାନ ଖାଇଲା ଲାଗୁଛେ। ମୋର୍ ହସି ତ ବୁଆ ଗୋ। ପାନ ଖାଇଲା ତ ଦିଶୁଛେ। ହଏ, ହଏ। ହଏ, ହଏ। ହେ ମାମୁ ଗୋ, ସେ ଆଜ୍ଞା ଆସିକି ଦିନ ପୁରସ୍କାର କରିଛନ୍। ତାଙ୍କୁ ମା ଭବାନୀ, ସେଇ ମା ଦକ୍ଷିଣକାଳୀ, ସେଇ ମା ସୁରେଶ୍ୱରୀ ତାଙ୍କର ମଙ୍ଗଳ କାମନା କରନ୍ତୁ ମା ଦେବା। ହରି ବୋଲ। ପିଲା ଗୋ, ମୋର୍ ଅଲକ୍ଷ୍ମୀ ଗୁଣ ଚଳନ ଦେଖିଲେ କେନା କରି ଜାନିଛ କାଁ? ହଁ, ହଁ। ହେ ପିଲା ଗୋ, ଅଲକ୍ଷ୍ମୀ ଗୁଣ ମୋର ଦେଖିଲେ। ମାନେ କାଣା ଜାନିଛ? ଉଦାର ବୋଲେ କିଏ ଜାଣିଛେ? ଗୋଟେ ବୃକ୍ଷ କିମ୍ବା ଗୋଟେ ଗଛ। ଉଦାର ବୋଲେ ଗଛ। ଉଦାର। ଉଦାର। ଲ। ଉଦାଲ। ହଁ। ହେ ମାମୁ ଗୋ, ସେଇ ଯେନ୍ଟା କି ଆଜି କଲି ଯୁଗରେ ଗୋ ମାମୁ, ଆଚ୍ଛା, ଆଚ୍ଛା। ସେଇ ବୃକ୍ଷ ନା କାଣା ଜାନିଛ? କାଁ ନା? ଯେନ୍ଟା କି ସାହାଡ଼ା ବୃକ୍ଷ ବୋଲି କହେସନ୍। ସାହାଡ଼ା। ହଏ, ମାମୁ ଗୋ, ହଁ, ହଁ। କେଉଁ ଆସି କନ୍ୟା ଜନ୍ମ ହେଇଥିବା। ଆଚ୍ଛା। ସେଇ ସାହାଡ଼ା ବୃକ୍ଷକେ ନେଇକରି କଲି ଯୁଗରେ ଗୋ ମାମୁ, ହଁ। ବିବାହ କରସନ୍, ତାପରେ ଅନ୍ୟ ପୁରୁଷ ସହିତ ବିବାହ ବନ୍ଧନରେ ବାନ୍ଧି ଦେସନ୍ ଗୋ ମାମୁ। ବୋଇଲେ ତମକୁ କେନ୍ତା କଲେ? କେନ୍ତା କଲେ ଜାନିଛ? ହଁ। ମତେ ସେଇ ସାହାଡ଼ା ବୃକ୍ଷକେ ନେଲେ ଆର୍ ବିବାହ କରିଦେଲେ ଗୋ ମାମୁ। ତମକୁ? ହଁ। ଧନ୍ୟବାଦ ଦେନା ହେନ୍ତା ହେଲେ ସମଲେଇର ଅଛ। କାଁ ହେଲା ଯେ? ଇ ଗଛ ମାନଙ୍କୁ କିଏ ବିହା ନାଇଁ ସେ ଗୋ, କିଛି ଦଶା ଦୋଷ କଟି ଯିବା ବୋଲିକିରି। ବୁଝିଲ କି ନାଇଁ ଗୋ ମାମୁ? ଓହୋ, ମୁଇଁ ଆର୍ କାଁ ଜାନେ ରେ ମା। ତାପରେ ମୁଇଁ ଗୁଟେ ମୁଇଁ ବିବାହ କରିଥିଲି ଗୋ ପିଲା। ହଁ। ମୋର୍ ସ୍ୱାମୀ କନ୍ୟା କାଣା ଜାନିଛ? କାଁ ମା, କାଁ ନା? ଶଙ୍କର୍ଷଣ। ଶଙ୍କର୍ଷଣ। ହଁ। ଆର୍ ତମର ଛୁଆ ପିଲାର ନା? ଚଷା ଏବଂ ପୋଷା। ଜାନଛ ଗୋ ମାମୁ, କେଡ଼େ ସୁଖ ଶାନ୍ତିରେ ଜୀବନ ଯାପନ କରୁଥିଲି ଗୋ ମାମୁ। ଆହା। ହେଲେ ଗୋ ମାମୁ, ହଁ। ଇ ଶଙ୍କର୍ଷଣ, ଚଷା ଏବଂ ପୋଷା। ଆଚ୍ଛା। ଇଟା ଗୋ ମାମୁ, ବ୍ରହ୍ମ ବୈବର୍ତ୍ତ ପୁରାଣ ପ୍ରକୃତି ଖଣ୍ଡରେ 15ରୁ 17 ନମ୍ବର ପୃଷ୍ଠାରେ ପାଇବ ଇଟା। ଆଚ୍ଛା, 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 ଆଚ୍ଛା। ହେଲେ ଗୁଟେ କଥା ଗୋ ପିଲା। ହଁ, ହଁ। ହେଲେ କାହିଁ ଜାନଛ? କାଣା ଗୋ? କେଡ଼େ ସୁଖ ଶାନ୍ତିରେ ମୋର ଜୀବନ ଯାପନ କରୁଥିଲି। ହଁ। ମାମୁ ଗୋ, ହେଲେ ଦିନକର ଦିନେ କାହିଁ ଜାନଛ? ଏ ମା, ସେନୁ କେନ୍ତା ହେଲା? ସେନୁ କେନ୍ତା ହେଲା? ତାର ନା ହେଲା ରହିଖିଆ। ଦିନକର ଦିନେ ମୋର ସ୍ୱାମୀ ଖରାପ ହେଇଗଲେ ଗୋ ପିଲା। ଖରାପ ହେଇଗଲେ? ହଁ ଗୋ ମାମୁ। ବୋଲେ ମରିଗଲେ? ହଁ ଗୋ ମାମୁ। ହେଲେ କେନ୍ ଦିନ ମଲେ ଜାନିଛ? କେନ୍ ଦିନ? ଆଗୋ ସେହି ଦିନ ମାମୁ ଗୋ ଥିଲା ଦଶମୀ। ବୋଲେ କାଲକେ ଯେନ୍ ଦଶମୀ, ହେନ୍ତା ଦଶମୀ। ଆରେ ଭାଗ୍ୟ ବଳେ ମାମୁ ମୋର ମରିଲା ସ୍ୱାମୀ। ହେ ପ୍ରଭୁ। ହେ କଲାସି ଦଶମୀ ଗୋ, କାଲକେ ଦଶମୀ ନାଇଁ ସେ। ଓ, ମୁଇଁ ଯେ ଗୁଣ୍ଡିଚା ଦଶମୀ କାଁ ବୋଲୁଛି। ନାଇଁ ସେ। ହଁ। ହେ ମାମୁ ଗୋ, ଯେତେବେଲେ ମରିଗଲା ମୁଇଁ କାଁ ବୋଲି କାନ୍ଦିଲି ଜାନିଛ? ଏ ମା, ତମେ କାଁ ବୋଲି କାନ୍ଦଲ? ମୁଇଁ କାହିଁ ଗଲେ ଦେଖିମି ବୋଲୁଛେ ରାଜା ଗୋ। ହେ ତ ରଜା ସରକାର ଚାଲିକେ ମନେ ପଡୁଛେ ହାତୀ ଗୋ। ସେନୁ କେନ୍ତା କରି କାନ୍ଦଲୁ? ନୁ କେନ୍ତା କାନ୍ଦଲୁ ବୋଲୁଛେ। ମୋର୍ ଦୁଃଖର ପଡଲା ବେଲେ ଦେଖୁଛ, ତମର ପିଲା ପଟା ସକଲ ଲୁକେ ବାକେ ଦେଖୁଛ। ମାମୁ ଗୋ, ତାପରେ କାଇଁ ଜାନଛ କା ମାମୁ? କାଁ ହେଇଛେ? ଯେତେବେଲେ କାନ୍ଦିଲି ଗୋ ମାମୁ, ଇ ଗୁପପୁରର ଲୋକ ମାନେ କାଁ ବୋଲେ ଜାନିଛ? ହେ ପିଲା ଗୋ ମାମୁ, ମତେ କାଁ ବୋଲେ ଜାନିଛ? ହେ ପାନ ଖାଉ। ହଏ, ଏ ମା, କାଁ ହେଲା ଯେ କାନ୍ଦୁଛୁ ବୋଇଲେ? ଆହା। କାଁ ହେଲା ଯେ କାନ୍ଦୁଛୁ ବୋଇଲେ ଗୋ ମାମୁ? ହଁ। ମୁଇଁ କାଁ ବୋଇଲି ଜାନିଛ? ଏ ମା, କାଁ ବୋଇଲ? ମୋର୍ ସ୍ୱାମୀ ଖରାପ ହେଇଗଲା ବୋଇଲା କେ, ହେ ମୋର୍ ମୁନସ ମତେ ଘରେ ତା ବଲ ବୋଲୁଛେ ରହିଖିଆ। କେନ୍ଟା ହେ ଯେନ୍ ଧୁବଲା ବାଲା? ନାତି ନାତନ ଦେଖଲାନ ଆରୁ। ନାତି ନାତନ ଦେଖଲାନ ହେନ୍ତା। ହସି ଦେଖେ ଦେଖେ। ହେ, ଯେ ମାମୁ ଗୋ, ତାପରେ କେନ୍ତା ହେଲା ଜାନିଛ? କେନ୍ତା ହେଲା? ସେତେବେଲେ ମୁଇଁ କାନ୍ଦିଲି ଗୋ ମାମୁ, କେତେ ଗୁଲଗୁଲା ହେଲି। ବୋଇଲେ ମାମୁ ଗୋ, ଯେତେବେଲେ ଗୋ ପିଲା ମୋର୍ ସ୍ୱାମୀ ଖରାପ ହେଇଗଲେ, ଇ ଗୁପପୁରର ଗୁପି ମାନେ ମତେ କାଁ ବୋଲି ନାଁ ଦେଲେ ଜାନିଛ? ଏ ମା, କାଁ ବୋଲି? ରାଣୀଟା ବାଣୀଟା ବୋଇଲେ ଗୋ ମାମୁ। ଆର୍ ମତେ ସେଇ ଯମୁନା କୂଲେ ଗାଧି ଗଲା ଘାଟେ ଗୋ ପିଲା, ଇ ଗୁପପୁରର ଗୁପି ମାନେ ମତେ ରାଣୀ ବାଣୀ ବୋଲି ସେ ଜାଗାରେ ମତେ ନାଁ ଦେଇଥିଲେ ଗୋ ମାମୁ। ବୋଲେ ସେଦିନୁ ତମର ନାଁ ବାଣୀ ବୋଲ। ହଏ, ମୋର୍ ଅରିଜିନାଲ ନାଁ ହଉଛେ ତିଳୋତ୍ତମା, ଆର୍ ଡାକସନ୍ କୁଟିଲା ବୋଲିକିରି, ଆର୍ ଡାକ ନାଁ ହେଲା ବାଣୀ। ଆହା। ଆର୍ ମୋର୍ ଦାଦା ସୁନନାନୀ ବୋଲି ଡାକସି ଗୋ ପିଲା। ଏ ବା, ସୁନନାନୀ। ହଏ, ହେ ମାମୁ ଗୋ, ତାପରେ କାଁ ଜାନଛ କେଁ? ଆଗୋ ସେହି ଦିନ ମାମୁ ଗୋ ଥିଲା ଦଶମୀ। ଭାଗ୍ୟ ବଳେ ମାମୁ ମୋର୍ ମରିଲା ସ୍ୱାମୀ। ସେହି ଦିନ ମାମୁ ଗୋ ଥିଲା ଦଶମୀ। ଭାଗ୍ୟ ବଳେ ମାମୁ ମୋର୍ ମରିଲା ସ୍ୱାମୀ। କେନ୍ତା ହେଲା? ଇଟା କେନ୍ ପୁରାଣର ପ୍ରମାଣ ଜାନିଛ ଗୋ ପିଲା? କେନ୍ତା? ଆଗୋ ପଦ୍ମ ପୁରାଣରେ ଅଛି ପ୍ରମାଣ। ଆଚ୍ଛା। ପଦ ପଦ ଜଳେ ଗୋ କାଷ୍ଠାଧମ। ପଦ୍ମ ପୁରାଣରେ ଅଛି ପ୍ରମାଣ। ପଦ ପଦ ଜଳେ ଗୋ କାଷ୍ଠାଧମ। ହେ ପିଲା ବୁଝାଇ କହେଲି ଗୋ ନ କରି ହେଳା। ଆଚ୍ଛା। ହେ ମାମୁଁ ବୁଝାଇ କହେଲି ଗୋ ନ କରି ହେଳା ଗୋ। ସୁନୁତା ବାବୁ ଢୁଲିଆ ପିଲା ଗୋ, ଦେବେନ ପିଲା। ହେ ମାମୁଁ ଗୋ, ପିଲା ଗୋ, ତମେ ମତେ କେନ୍ତା ଜନ୍ମ କର୍ମ କଥା ପଚରାଲ ଯେ ତମକୁ ବୁଝାଇ କହିଦେଲି। ହେଲେ ମୁଇଁ ଗୁଟେ କଥାରେ ପଚରାଏ ବୋଲୁଛେଁ। ବାପର ମେତେ। ହେ। ମତେ ଫେର୍ କାଁ ବୋଲି ପଚରାବ? ମା, ମୁଇଁ ଯା ପଚରେ। ମରିଗଲି ରେ ବୁଆ। ସିନା ଗୋ। ଆଗୋ ମାମୁଁ। ଓ। ତୁଇ ମୋର୍ ବହୁ କେ ଦେଖିଛୁ କାଁ ବୋଲୁଛେଁ? ତମର ବହୁ? ହେ। ତମର ବହୁ ତ ତମର ବହୁ, ତାର ନାଁ ଛାଁ ବି ନାଇଁ। ମୁଁ ଦେଖିଛି ବୋଇଲେ କହିଦେ, ତତେ ଅଣ୍ଡା ଗୁଟେ ଦେମି ଖାଇବୁ ବା। କାଣା? ଅଣ୍ଡାଟେ ଦେମି ଖାଇବୁ। ଅଣ୍ଡା? ହଏ। ଏ ମା, ଅଣ୍ଡା ଖାଇ ଖାଇ ପେଟ ଗରମ ହଉଛେ। କାଁ ତାହେଲେ ଖାଇବୁ? ଥଣ୍ଡା। ତତେ ଗୁପଚୁପ ଦେମି ଯେ ଖାଇବୁ ଗୋ। ଗୁପଚୁପ? ହଏ। ଏ ମା, ହେଟାକେ ଘିଚି କରି ଦେ, ଜାଖି ଦେ, ଜାଖି କରି ଦେ, ଘିଚି ଦେ ବୋଲସନ୍। କେନ୍ତା? ହଏ। କେନ୍ତା ହେନ୍ତା ବୋଲସନ୍? ଏ ମା, ଚିଟକି ଚୁଟକା ଦେସନ୍। ହଏ। ହାତେ ବାଟେ। ଖୁଲାକେ ବେଟି ଆନିକରି ଦେସନ୍ ଆଙ୍ଗ୍ଠି ଗୁଟେ ଗୁଟେ ଜାଖି। ହଁ। ଆର୍ ସେଟା ଠୁଲେ ଲେଖାନ୍ ଭରିକିନି ଟୁନେ ଜାଖି ଦେସନ୍। ହଁ, ତୁଇ ନି ଖାଇ ପାରୁ? ନାଇଁ ରେ ମା, ହେନ୍ତାଟା ବୋଲେ ନାଇଁ। ଓହୋ, ଆଜିକାଲି ଗୁପଚୁପର କ୍ରେଜ୍ ଚାଲିଛେ, ଜାନଛ କି ନାଇଁ? ହଁ। ହେ, ଗୁପଚୁପ ଖାଇ ଖାଇ ମୁଇଁ ମୋଟା ହେଇ ଯାସି, ଡେଲି ଯାସି। ଏ ମା, ମୁଇଁ ଯେନ୍ ଦିନୁ ଗୁପଚୁପ ଖାଇ ବସଲି, ସେ ଦିନୁ ଚୁପଚାପ। ହେନ୍ତା କା? ଏ ମାମୁଁ ଗୋ, ନା ଗୋ, ତମେ ମୋର୍ ବହୁକେ ସତେ ଦେଖି? ନାଇଁ। ମା, କାହିଁ ଗଲେ ବୋଲୁଛେ? କେ ଜାନିଛେ ମା। କିଏ ଗା ମାମୁଁ? ନା ଗୋ, ତାକୁ ଚିହ୍ନା ମନା ମନା ଜାନୁ କା ବୋଲୁଛେ? ଏ ମା, ତେ ସେ କେନ୍ତା ଦିଶୁଥିଲା? ହଁ। ହେଟା ଟିକେ ତାର ବର୍ଣ୍ଣ ମତେ କହିଦେବ ବୋଲେ ଜାନମି ବୋଲେ। ସତେ କା? ଏ ଗା ମାମୁଁ। ଆର୍ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ କେନାଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଆଗୋ ମାମୁଁ, ମାମୁଁ ଗୋ, ଦେଖିଆ ତୋର ସଢ଼ୁକେ। ହଁ, ଦେଖ ତୋର ସଢ଼ୁକେ ଦେଖ। ହେ, ହେ ମାମୁଁ ଗୋ, ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଏ ମା, ଭତ୍ତା ପଇସା ବାଲା। ଆଁ? କେନ୍ତା କି ନି ଜାନେ ମୁଇଁ, ବୁଆ ଗୋ। ହେ ମାମୁଁ ଗୋ, କେ ଜାନଛ କେ? ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଏ ମା, ମେଲା କରିଛ। ଆର୍ ଘରଟାର କବାଟ ସବୁ ହେଇଛେ ମେଲା। ଆର୍ ଘରଟାର କବାଟ ସବୁ ହେଇଛେ ମେଲା। ଆଗୋ ମାମୁଁ, ଆର୍ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ କେନାଡ଼େ ଗଲା। ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ କେନାଡ଼େ ଗଲା। ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଆର୍ ଘରଟାର କବାଟ ସବୁ ହେଇଛେ ମେଲା, ଆର୍ ଘରଟାର କବାଟ ସବୁ ହେଇଛେ କେନ୍ତି କାଇଁ ଯାଉଥିଲି ଗୋ ମାମା? ଏ ମା, ହେ, ହେ, ବାବୁର ସାଙ୍ଗେ ଯାଉଥିଲା। ସତେ କେ? ଆ ଧାଇଗିଟା କଲିଅଟା ରାଜା ଗୋ, ଗୋବର କେନାରେ ଗଲା। ଆ ଚିନା ଚିନା ବନା ବନା ଲାଗୁଛେ ଗୋ, ମରେ ନା ଦେଇ ତାଲା। ହେ ଧାଇଗିଟା କଲିଅଟା ବାବୁ ଗୋ, ଗୋବର କେନାରେ ଗଲା। ଆ ଚିନା ଚିନା ବନା ବନା ଲାଗୁଛେ ଗୋ, ମରେ ନା ଦେଇ ତାଲା। ହେ ମାମୁ ଗୋ, ହଁ, ହଁ। ଆର୍ କାଁ ଜାନଛ କାଁ? କାଁ ହେଇଛେ? ହେତ୍କି ସୁନ୍ଦରୀ ଥାଇ କରି ଡେଲି ପାର୍ଲର ନି ଗଲେ ନି ଚଲନ ଗୋ ମାମୁ। ପାର୍ଲର? Parlour, parlour. ହଏ ଗୋ ମାମୁ, ହେଲେ କାଣା ମାରସନ୍ ଜାନିଛ କେଁ? ଆ ସୁନିରେ ମୁଆଁ ଫେମ୍ ଲଗେଇ, ବହୁ ମାରେ ଟହଲ, ଆମକୁ ମାରେ ଟହଲ। କରିଆ ବାରେ ତା ରାଜା ଗୋ, ବହୁ ଲଗେ କଲର। ମୁଟି ନାଇଁ ନା କି ପତଲି ନାଇଁ, ଟିକେ ଲୁଚୁଲୁ ସାଟା ଗୋ, ଟିକେ ଚୁପ ଚୁପଟା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ଆର୍ ଉଗରେ ବୋଲେ ଦେଖିଛ କା କହ ଗୋ ପିଲା, ଉଗରେ ବୋଲେ ଦେଖିଛ କା କହ ଗୋ ପିଲା, ଘରେ ନା ଦେଇତଲା। ହେ ମାମୁ ଗୋ, ଆ ଧାତ୍ରୀଟା କଲିଅଟା ରାଜା ଗୋ, ଗୋବର କେନାରେ ଗଲା। ହେ ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନା ଦେଇତଲା। ହେ ଧାତ୍ରୀଟା କଲିଅଟା ମାମୁ ଗୋ, ଗୋବର କେନାରେ ଗଲା। ଆ ଚିନା ଚିନା ବନା ବନା ଲାଗୁଛେ, ଘରେ ନା ଦେଇତଲା। ଏହେ! ବୁନି ପତର ପାଇଁଟାରେ ବୋଲେ ଦଉଲେ ବାଇଲା ଖରା। ବୁନି ପତର ପାଇଁଟାରେ ବୋଲେ ଦଉଲେ ବାଇଲା ଖରା। ଏହେ! ମହାଦେବ ବାବା ସାହେବ ଚାବିତେ ଆଗ ବାଡ଼ି, ଆଗ ବାଡ଼ି। ଏ, ଜମ ପଡ଼ିଛେ ଧରା। କେନ୍ତା ହେତା, ମାଗ। ଏହେ, ବେଲଗଲା ରେ ବୁଢ଼ୀ। ଏ, ବେଲଗଲା ରେ ବୁଢ଼ୀ। ସତା କେ ଏ ମାଗ ହେଲା ଯେ। ତୁହେ ଯେ ମାଗୁଡ଼ି। ଏ, ପାନ୍ ଗଡ଼େ ଢଲା ମା। ଏ, ପାନ୍ ଗଡ଼େ ଢଲା ମା। ବାବୁ ହଉ କି ନନୀ ହଉ, ଆଗ ବାଡ଼ି। ଓ ଆଗ। ଦେଖୁଛୁ। ହଁ। ଦୁଇ ଲୋକ୍ ଧରିକା ଖେଲାବ ବୋଲଛେ। ଆଗୋ, ତାର ବୟସ କଲା ନାତି ନାତନ ଦେଖଲାନ। ନାତି ନାତନ ଦେଖଲେ ବି ବାପରା କେପଲଉଛେ। ହେ, ହେ। ଯାଉଛେ ଯିମି ଗୋ ପିଲା। ହଁ, ହଁ। ଆର୍ ମତେ ନାଇଁ ଛାଡ଼ନ, ମୁଇଁ ଯିମି ଗୋ ମା। ଦିଲ ମୋର ଜାଲି ଦେଲା। ହେ ମନ ଦେଲି ମନ ମୋର ଭାଙ୍ଗି ଦେଲା। ଆଚ୍ଛା, ଆଚ୍ଛା। ଇ ମୋ जीना ହେଲା ବେକାର ରେ, ତୋତେ कभी नहीं करूंगा प्यार। ମରିଗଲି ରେ ବୁଆ। ହେ ତୋତେ कभी नहीं करूंगा प्यार ରେ, ନାଇଁ କରେ, ନାଇଁ କରେ ଆରୁ ପ୍ୟାର। ଆଚ୍ଛା। ହେ ମା ମୋ ଗୋ, ହଁ, ହଁ। କାଏଁ ଜାନଛ କାଏଁ? ହେ ପିଲାକେ ହେତେ ଭଲ ପାଉଥିଲି, ଏତ୍କି ଦିଲ ଦେଲି, ମୋର୍ ମନର କଥା ଜାନିବା ପାଲା ରଇକ୍ଷା, ଅଲଗା ପିଲା ସାଙ୍ଗେ ପଲଉଛେ। ଦେଖବୁ, ଆବୁ। ହେ ଚିନ୍ତାମଣି ଲାଗି ଯାହା ହଉଛେ। ହେ ମା ମୋ ଗୋ। ହଁ, ହଁ। ହେ ଦିଲ